今天是什么事情？你说这里想吃东西没有？哦，有当地年轻人没有看了都来过年了，我来过年只能说一个里面的你要吃东西，你奶奶吃东西都行，那这边呢洗得比较高。 OK 吧，你们是你身体吧，你看这老人还是不行，别人心里没把路安弄了，不然你不觉得今天上班的就比平时打对吧，哎呀妈妈把给路西你看不落地下吧，那就有意思是吧，刚刚那里的当然了，我来啊，那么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 那有吧有吧 ，OK 吧。你呢？你那个那么多东西，那边马斯洛，足球咋地个？比赛看了不？好吧嘞，干什么啦？不足球了没？刚刚丢。给给给，是只能让你们别丢，别丢丢嘞，没事别丢，怎么样？丢丢嘞，干嘛你丢嘞？在这呢，稍稍你家吧，咦，给丢丢丢，多少个？别丢丢，好没事喽。都过奖了，都过奖。我先帮我去晒干的，晒干了，记录帮你。不对不对，没事，你那打你那打嘛。啊，打你那是晒干的问题。但是你那要打，但是那是没道理的。你那是说要干嘛呀？给给给，兄弟，给给给，给这帮人没道理的，我都讲啊。给，他也是，他也是好的，你妈表的没有给他的。Thank you.
ကြာပြီမှကျင်းတော့ဖြစ်တယ်။ဒါလည်းကြောင့်လို့ကျွန်တော်လက်ဝတ်စင်ကောင်းဝဲမစဘူး။လက်ဝတ်ကျင်းပါမယ်။လက်ဝတ်ရှင်းတယ်ထိုးတတ်မယ်ဒီနေ့ကျွန်တော်မိတ်ဆက်လေးတွေ။ဘယ်ပါဘူးခင်ဗျာ။နောက်ဆုံးလက်ဝတ်ရှင်းတယ်ထိုးတတ်မယ်ဆိုတော့နှစ်ပေါင်း30ကျော်တိုင်းကလေးချင်းဒီမျိုးစုံနဲ့ဒီမှာတော့ချန်ပီယံစုကြီးကိုရလာတဲ့ဂျိုကုတ်ဘူးကြီးဖြစ်ပါလေ။ဘယ်လိုလဲ။စင်ပေါ်ကျော်တော့ပါခင်ဗျာ။ဒါတော့ဘူးကြီးပါလေ။ไปกันแล้วๆจริงๆมาแล้วอ่ะอ้าส่งไปฮะแล้วก็ไปจ้ะส่งไปนี่ไม่ใช่พี่น้องโจรี่เจ๊าหลูคันซ่าอะไรซวยหาเดียวนี่เอาไปจ้ะอ๋อป่วยปุ๊บกวยเลยโคตรใหญ่อยู่นี่เนี่ยโคตรแบงค์ชื่อมาตัวกูเว้ยเนี่ยมีแต่หลูว่าหลูว่าล่ะโอ้ยเดี๋ยวได้ครับเดี๋ยวจะเสียอ่ะเอาเข้าไปดิงาป่าวหนอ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 งานี่นะเจ้าจะเปลี่ยนอ๋อเลยทําไม่ได้แล้วสมมุติเนี่ยจะมองเกี่ยวกับนิสัยไปแล้วๆก็เปยแต่ฉิดอ๋อยูยูเลยก็ขึ้นมาเลยล่ะยูเลยเสร็จแล้วจ้ะอ๋อๆชิมဆက်ဆုံးလာတော့ဘုလိုတော့မဘုလိုမရဘူးဗျာလောကတရားကတော့ကျောင်းအများပြလိုက်ကဲဆိုလို့ရှိလို့ရှိရင်2010ခုနှစ်ဆယ်လပိုင်းတော့မပြလဲထိုးတယ်ဟုတ်မယ်နော်ဘုလိုတော့တဲ့အချိန်ကဂိုင်ပွဲရတဲ့ခဏနားလာဟာတော့ဆိုရင်ဘလောက်တော့ပြင်ပြောဟုတ်မလဲဘလောက်တော့ဘလောက်ဟာဒါတော့ညတော့ဘလောက်လဲဆောင်းရှိတဲ့ဂိုင်လူကြီးကိုမတော်ရင်ရှင်းဟုတ်မယ်ကျွန်တော်ဘယ်လိုတော့ဆိုချင်ရဲ့ကျွန်တော်လက်ရှိကျန်ပြည့်စုနှစ်20လောက်ပြင်ပြတာလေကျွန်တော်ဒီဂျိုကုန်းကြီးကိုပဲပြည်လိုက်ပြည်ထားလိုက်အဖေကဘာလို့ရှိနေလဲဒီခုလိုလေးတော့တာပါပြင်မယ်လေပြည်လိုက်လားပြည်လိုက်ပါမယ်နော်အားလုံးလည်းပါမိရရပါတော့နော်ကဲပြည်လိုက်ပါမင်းလို့ရှိလို့ရှိဘလူးကဆောက်ပါဘလူးကသူ့လိုရှိနေတာလေးတော်ကြည့်တယ်ဟာဟာကဲလားသူ့လိုရှိလို့ရှိရနေမသာဆောက်နေတယ်ဒီမှာရအောင်ကြောင်းမိုးသက
ရှင်ဒီ